ܓܫܩܢ̈ܐ ܚܒܝ̈ܒܐ، ܫܠܡܐ ܠܘܟܘܢ. ܚܕܘܬܐ ܝܠܗ ܕܡܕܥܝܢ ܩܬܘܟܘܢ ܡܛܐ ܠܗ ܠܣܝܕܢܝ ܡܝܩܪܘܬܐ ܕܝܘܢܕܢ ܝܘܣܦ ܟܢܐ، ܢܛܪ ܐܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܗܕܡܐ ܕܦܪܠܡܢ، ܒܚܕ ܚܙܘܩܝܐ ܙܒܢܢܝܐ ܟܪܝܐ. ܘܐܝܩܪܐ ܩܬܢ ܡܨܐ ܠܢ ܫܩܠܚ ܚܕܐ ܥܕܢܐ ܟܪܝܬܐ ܡܢ ܥܕܢܗ ܘܡܢ ܚܘܪܙܗ ܡܠܝܐ، ܘܐܬܐ ܘܗܘܐ ܐܪܚܐ ܥܡܢ، ܕܪܫܚ ܠܚܕܟܡܐ ܫܪܒܐ ܐܢܢܩܝ̈ܐ، ܕܪ̈ܝܐ ܗܫܝ̈ܐ ܕܐܝܬ ܠܗܘܢ ܐܣܘܪܐ ܒܐܝܬܘܬܐ ܕܒܢܝ̈ ܐܘܡܬܢ. ܐܢ ܫܪܒܐ ܕܪܝܫܐ ܕܐܕܝܘܡ ܝܢܐ ܫܪܒܐ ܩܕܡܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܫܘܫܛܐ ܘܬܪܩܠܝܬ̈ܐ ܘܥܣܩܘܝܬ̈ܐ ܕܥܒܪ ܠܗ ܓܘܗ، ܘܦܪܝܫܐܝܬ ܡܢ ܒܬܪ ܨܠܝܬܗ ܠܒܓܕܕ ܘܢܦܠܬܐ ܕܛܘܟܣܐ ܕܨܕܡ ܚܘܣܝܢ ܘܥܝܪܩ ܚܕܬܐ. ܫܪܒܐ ܬܪܝܢܐ، ܦܘܠܚܢܐ ܕܫܘܬܐܣܢ ܓܒܢ، ܝܕܝܥܐ ܬܚܘܬ ܫܡܐ ܕܟܘܢܫܐ ܕܓܒ̈ܐ ܘܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܫܘܬܐܣ ܠܗ ܝܢ ܐܬܐ ܠܗ ܠܐܝܬܘܬܐ ܒܩܪܝܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܠܓܡܥܬܐ، ܡܢ ܒܬܪ ܩܛܠܐ ܕܗܘܐ ܠܗܘܢ ܓܘ ܥܘܡܪܐ ܕܣܝܕܐ ܢܓܐ ܒܓܕܕ 31 ܒܝܪܚܐ ܕ10. ܘܗܘ ܫܪܒܢ ܐܚܪܝܐ ܕܪܝܫܐ، موضوع ܕܪܫܚ ܠܗ، ܝܠܗ ܐܝܟܢܝܘܬܐ ܕܡܕܢܚܐ ܡܨܥܝܐ ܟܠܢܐܝܬ ܘܕܝܠܢܐܝܬ ܐܗܐ ܫܘܫܛܐ ܦܘܠܝܛܝܩܝܐ ܕܝܡܘܩܪܛܝܐ ܓܘ ܥܝܪܩ ܟܡܐ ܡܬܗܘܝܢܬܐ ܝܠܗ ܠܐܝܬܘܬܢ. ܪܒܝ، ܛܝܡܘܢܐ ܝܘܚ ܠܕܐܗܐ ܥܕܢܐ ܕܝܗܒܐ ܠܘܟ ܩܬܢ ܘܐܝܩܪܐ ܝܠܗ ܕܩܒܠܚ ܠܘܟ ܒܫܝܢܐ ܡܢ ܥܠ ܕܐܗܐ ܩܠܐ. ܡܢ ܒܬܪ ܠܘܡܕܐ ܕܒܓܕܕ ܡܘܪܝܙܐ ܒܝܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܘܫܝܘܬܐ ܕܫܪܟܢ̈ܐ، ܗܠܒܬ ܗܡܙܘܡܐ ܝܘܢ ܠܐܟܐ ܫܢܬܐ 2003، ܒܘܫܝܘܬܐ ܕܫܪܟܢ̈ܐ ܦܠܛ ܠܗܘܢ ܚܕܝܐ ܡܢ ܫܡܐ ܡܪܟܒܐ، ܘܪܒܐ ܓܒܢ̈ܐ ܝܢ أطراف ܒܣܦܪܐ ܝܗܘܘ ܕܚܙܝ ܗܘܘ ܠܦܣܘܥܬܐ ܩܕܡܝܬܐ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܫܚܠܦܬܐ ܕܫܡܐ، ܙܘܥܐ ܟܠܕܘ ܐܬܘܪܝܐ ܐܘ ܙܘܥܐ ܟܠܕܝܐ ܣܘܪܝܝܐ ܐܬܘܪܝܐ. ܡܘܕܝ ܗܘܐ ܣܒܒ؟ ܫܘܪܝܐ ܒܣܝܡܐ ܩܐ ܕܐܗܐ ܚܘܪܙܐ ܩܐ ܡܝܩܪܘܬܘܟܘܢ. ܒܕܘܙܘܬܐ ܐܚܢܢ ܥܕܢܐ ܡܢ ܩܕܡ ܕܗܘ ܡܘܬܒܐ ܝܢ ܕܗܘ ܟܢܘܫܝܐ ܩܛܪ̈ܐ ܓܘ ܒܓܕܕ 2003 ܬܫܪܝܢ ܩܕܡܝܐ، ܐܚܢܢ ܬܦܩܝܬ̈ܐ ܐܝܬ ܗܘܐ ܠܢ ܓܒ̈ܐ ܘܡܨܢ ܐܡܪܢ ܚܕܟܡܐ ܡܢ ܫܘܬܐܣ̈ܐ ܐܝܬܢܝ̈ܐ ܩܕ ܩܒܘܠܐ ܝܗܘܘ ܠܕܐܗܐ ܫܡܐ ܡܪܟܒܐ. ܡܢ ܒܬܪ ܩܛܪ̈ܐ ܡܘܬܒܐ، ܚܕܟܡܐ ܡܢ ܫܘܬܐܣ̈ܐ، ܚܕܟܡܐ ܡܢ ܛܘܟܣ̈ܐ ܗܠܐ ܒܕܝܘܬܐ ܠܐ ܒܪܙܬܐ، ܦܘܪܬ ܠܗܘܢ ܐܠܢ ܘܦܠܛ ܠܗܘܢ ܡܢ ܕܐܗܐ ܐܘܝܬܐ. ܒܬ ܗܫܐܝܬ ܗܡܙܡ ܠܝ ܥܡܘܟܘܢ، ܥܡ ܟܠ ܩܠܝܠܐ. ܦܠܛ ܠܗܘܢ، ܠܐ، ܝܥܢܝ ܕܥܪ ܦܠܛ ܠܗܘܢ ܒܚܕܐ ܐܘܪܚܐ ܐܚܪܬܐ ܠܕܐܗܐ ܫܡܐ، ܘܗܪ ܗܕܟ ܙܐ ܫܘܬܐܣ̈ܐ ܐܝܬܢܝ̈ܐ، ܒܘܫ ܙܘܕܐ ܗܠܐ ܫܘܬܐܣ̈ܐ ܐܝܬܢܝ̈ܐ، ܩܕ ܠܐ ܪܙܝ ܗܘܘ ܬܝܗܝ ܡܢ ܕܐܗܐ ܫܡܐ. ܐܚܢܢ ܠܐ ܝܘܚ ܗܘܐ ܒܐܬܝܐ ܠܕܗܘ ܫܡܐ ܩܕ ܐܝܟ ܙܘܥܐ ܩܢܚ ܗܘܐ ܚܕ ܩܢܝܬܐ ܓܒܝܬܐ. ܐܠܐ ܬܚܡܘܢܐ ܝܘܚ ܗܘܐ ܕܐܟܝ ܐܘܡܬܐ ܣܙܓܪܐ ܗܘܐ ܚܕ ܫܡܐ، ܓܡܥܚ ܗܘܐ ܟܠܢ ܬܚܘܬ ܕܗܝ، ܐܡܪܚ ܠܗ، ܕܗܘ ܫܡܐ. ܐܝܢܐ ܥܕܢܐ ܕܟܠܗ ܦܘܪܬ ܠܗܘܢ ܘܕܥܪ ܠܗܘܢ ܐܚܢܢ، ܡܚ ܙܘܥܐ ܐܢ ܫܩܠܚ ܗܘܐ ܠܗ ܠܓܢܢ، ܥܕܢܐ ܡܩܘܕܚ ܗܘܐ ܩܐ ܕܥܬܝܕ. ܣܒܒ ܗܠ ܗܕܝܐ ܐܝܬ ܠܢ ܐܝ ܗܝܡܢܘܬܐ، ܐܝܟ ܫܡܐ ܩܐ ܐܘܡܬܐ ܩܕܝܡܐ، ܠܝܬ ܠܢ ܗܠ ܗܕܝܐ ܚܕ ܫܡܐ ܐܚܪܢܐ ܫܒܘܩ ܕܗܘ ܫܡܐ ܩܕ ܦܐܫ ܩܒܝܠܐ ܘܩܕ ܓܡܥ ܠܢ. ܐܝܢܐ ܐܢ ܙܘܥܐ ܫܩܠ ܠܗ، ܥܕܢܐ ܗܝܟ ܠܐ ܫܪܐ ܒܘܫ ܩܒܠ ܠܗ. ܗܪ ܐܝܟ ܕܝܢܐ ܪܒܐ ܫܡܢ̈ܐ ܒܣܝܡ̈ܐ ܓܘ ܕܐܝܐ ܐܘܡܬܐ، ܥܕܢܐ ܕܐܡܪܬ ܚܘܝܕܐ ܬܢܝ ܦܠܢ ܓܒܐ ܝܠܗ ܗܘ. ܥܕܢܐ ܕܐܡܪܬ مجلس، ܡܘܬܒܐ ܦܠܢ ܬܡܪܝ ܗܘ ܦܠܢ ܡܘܬܒܐ. ܒܩܝܕܐ، مجبور، ܥܕܢܐ ܫܒܝܩܚ ܩܐ ممكن ܝܠܗ ܓܘ ܕܥܬܝܕ، ܚܕ ܓܗܐ ܐܚܪܬܐ ܡܨܚ ܣܙܓܪܚ ܠܗ ܐܝܟ ܫܡܐ ܩܐ ܐܘܡܬܐ، ܚܪܬܐ ܥܕܢܐ ܕܐܘܡܬܐ ܫܩܠܐ ܠܗ ܚܕ ܫܡܐ، ܚܪܬܐ ܓܪܓ ܫܩܠܝ ܠܗ ܫܡܐ. ܠܐ ܓܒܐ، ܝܥܢܝ ܣܘܣܐ ܠܐ ܣܪܬ ܠܗ ܩܡ ܒܬܪ ܥܪܒܢܐ، ܥܪܒܢܐ ܩܡ ܣܘܣܐ. ܓܪܓ ܩܕܡܬܐ ܐܘܡܬܐ ܫܩܠܐ ܠܗ ܫܡܐ ܩܐ ܓܢܗ، ܦܐܫ ܪܫܡܝܐ ܓܘ ܩܢܘܢ ܕܐܬܪܐ، ܥܕܢܐ ܫܘܬܐܣ̈ܐ، ܛܘܟܣ̈ܐ ܡܨܝ ܫܩܠܝ ܠܗ ܗܘ ܫܡܐ. ܐܢ ܙܘܥܐ ܫܩܠ ܠܗ ܗܘ ܫܡܐ ܡܥܢܝܐ ܩܕ ܠܗ ܩܐ ܚܘܝܕܐ ܕܐܘܡܬܐ. ܡܝܩܘܪܐ ܡܢܕܝ ܕܒܐܡܪܐ، ܐܝܢܐ ܪܒܐ ܡܢ ܓܒ̈ܐ ܘܦܪ̈ܨܘܦܐ ܡܥܠܝ̈ܐ ܕܐܝܬ ܗܘܐ ܓܘ ܙܘܥܐ، ܐܕܝܘܡ ܝܘܡܐ ܒܐܡܪܐ ܝܢܐ ܒܣܦܪܐ ܝܘܚ ܗܘܐ ܕܙܘܥܐ ܫܩܠ ܗܘܐ ܐܗܐ ܦܣܘܥܬܐ. ܛܒܥܐ ܐܢܐ ܝܠܗ mathematics. ܒܚܠܛܐ ܡܢ ܚܒܪܐ mathematics ܝܠܗ. computer ܟܡܐ ܦܠܚܐ ܝܢܐ. ܐܢ ܫܩܠ ܠܗ ܙܘܥܐ ܗܘ ܫܡܐ ܐܚܪܢܐ ܗܝܟ ܚܕ ܠܐ ܒܘܫ ܩܒܠ ܠܗ ܩܐ ܐܘܡܬܐ. ܗܠܐ ܠܐ ܝܘܚ ܗܘܐ ܫܩܝܠܐ ܚܕ ܡܢ ܥܠܢ̈ܐ ܕܐܝܬܬܐ ܪܒܐ ܥܠܝܐ، ܚܫܬܐ ܓܘ ܐܡܪܝܟܐ ܐܡܪ ܐܘܐ ܙܘܥܐ ܠܐ ܟܒܚ ܠܗ، ܐܘܐ ܝܠܗ ܙܘܥܐ ܫܡܐ ܕܙܘܥܐ ܡܘܬܒܐ. ܐܚܢܢ ܗܠܐ ܠܐ ܝܘܚ ܗܘܐ ܫܩܝܠܐ، ܬܙܚ ܗܘܐ ܒܕܝܘܬܐ ܠܐ ܝܗܘܐ ܒܪܙܬܐ. ܠܐ ܐܚܟܝ ܦܘܪܬ ܠܗܘܢ. ܚܫܢ ܫܘܪܐ ܠܗ ܗܡܙܘܡܐ ܒܟܬܒܐ ܩܕ ܠܐ ܒܥܝܚ ܠܗ ܗܘ ܫܡܐ. ܐܝܬ ܐܚܢܢ ܠܐ ܝܘܚ ܗܘܐ ܒܐܬܝܐ ܠܩܕܡܐ ܩܕ ܚܕ، ܐܡܪܚ ܚܕ ܩܢܝܬܐ ܓܒܝܬܐ ܥܒܕܚ ܗܘܐ، إنما ܒܥܝܚ ܗܘܐ ܚܕ ܫܡܐ ܩܕ ܓܡܥܚ ܗܘܐ ܒܪܙܢܢ̈ܐ، ܦܘܪܬ ܠܗܘܢ ܐܠܢ، ܗܝ ܚܕ ܩܡܪܢܐ، ܒܠܟܐ ܦܐܫ ܩܐ ܚܕ ܡܫܩܠܐ ܐܚܪܢܐ. ܗܕܝܐ ܓܘܪܒ ܠܗܘܢ ܟܠܗ ܐܬܐ ܠܗܘܢ ܕܗܘ ܫܡܐ ܕܝܠܗ ܬܠܬܐ ܫܡܢ̈ܐ، ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܒܠܟܐ ܗܝܟ ܚܕ ܢܝܫܐ ܫܘܕܪ ܡܢ ܐܘܡܬܐ ܠܐ ܝܠܗ ܡܨܝܐ ܩܪܝ ܠܗ ܕܗܘ ܫܡܐ، ܬܠܬܐ ܫܡܢ̈ܐ. ܪܒܐ ܙܚܡܬ. ܐܝܢܐ ܗܘ ܪܒܐ ܟܠܝܐ ܝܗܘܐ، ܘܡܘܪܚ ܗܘܐ ܓܘ دستور ܙܒܢܢܝܐ، ܓܘ ܕܗܘ قانون ܢܡܘܣܝܐ ܕܐܬܪܐ ܙܒܢܢܝܐ، ܘܒܚܕܝܐ ܝܘܚ ܩܕ ܒܚܫܚ ܗܘܐ، ܐܝܢܐ ܦܘܪܬ ܠܗ ܐܠܢ. ܐܢܐ ܚܫܒܢ ܠܬܪܝ ܣܒܒ̈ܐ. ܚܕ، ܪܒܐ ܡܣܒܝܘܬܐ ܐܝܬ ܗܘܐ ܟܣ ܚܕܟܡܐ، ܦܢܛܝܩܝܘܬܐ ܓܘ ܡܣܒܝܘܬܐ. ܕܬܪܝ، ܐܝܕܬ̈ܐ ܒܕܪ ܡܢ ܐܘܡܬܐ ܡܫܛܐ ܓܘ ܐܘܡܬܐ، ܠܐ ܝܗܘܐ ܚܡܝܠܐ، ܠܐ ܝܗܘܐ ܦܨܝܚܐ ܒܚܘܝܐ ܕܐܘܡܬܐ. ܬܦܚ ܠܗܘܢ مليون دولار ܓܘ ܐܘܡܬܐ، ܩܕ ܐܘܡܬܐ ܠܐ ܚܝܬܐ. ܐܝܕܬ̈ܐ ܡܢ ܒܕܪ ܡܢ ܐܘܡܬܐ، ܦܫܡܢ ܐܡܪܢ ܩܕ ܥܘܪܩܠ ܠܗ ܗܝ ܬܪܡܝܬܐ ܐܡܪܚ ܠܗ، ܓܘ ܕܗܝ ܡܫܩܠܐ ܕܐܪܒܥܐ ܚܡܫܐ ܫܢ̈ܐ، ܐܫܬܐ ܫܢ̈ܐ، ܪܒܐ ܥܘܪܩܠ ܠܗ، ܩܝܣܐ ܕܬܘܪܩܠܐ ܡܘܬܒ ܠܗ ܓܘ ܐܘܪܚܐ. ܠܐ ܝܗܘܐ ܩܐ ܙܘܥܐ، ܐܢ ܫܩܠ ܗܘܐ ܠܗ ܙܘܥܐ ܥܕܢܐ ܐܡܐ ܩܐ ܐܡܐ ܒܝܩܕ ܗܘܐ ܩܐ ܚܘܝܕܐ ܕܐܘܡܬܐ. ܡܛܝܡܘܢܢ ܠܕܐܗܐ ܦܫܝܛܘܬܐ ܘܓܠܝܚܘܬܐ ܘܚܘܫ ܗܘܚ ܣܚܝܚ̈ܐ، transparent، شفافية، ܚܕܟܐ ܗܡܙܡܚ ܒܙܘܕܐ، ܪܚܩܚ ܡܢ ܚܕܪܕܝܬܐ ܦܘܠܝܛܝܩܝܬܐ. ܐܗܐ ܟܢܫܐ ܕܗܘܐ ܠܗ ܕܓܒܐ ܐܬܐ ܠܗ ܠܐܝܬܘܬܐ ܡܢ ܒܬܪ ܕܐܢܐ ܓܕܫ̈ܐ ܐܚܪ̈ܝܐ ܡܚܕܝܢ̈ܐ. ܕܡܓܕ ܪܒܐ ܡܢܢ ܡܘܢܫܝ ܠܗܘܢ ܕܐܢܝ ܓܕܫ̈ܐ ܘܓܫܩ ܠܢ ܩܐ ܕܥܬܝܕ. ܟܡܐ ܒܫܦܝܘܬܐ، إخلاص، loyalty، ܡܬܗܘܝܢܬܐ ܝܠܗ ܕܦܠܚܝܬܘܢ ܥܡ ܚܕܕܐ ܘܦܪܝܫܐܝܬ ܙܘܥܐ، ܣܒܒ ܗܘ ܓܒܐ ܕܐܝܬ ܠܗ ܝܘܩܪܐ ܗܠ ܐܕܝܘܡ ܝܘܡܐ ܘܐܗܐ ܡܘܙܒܛܬܐ ܝܠܗ ܓܘ ܐܬܪܐ ܓܘܢܐܝܬ ܘܒܪܐܝܬ ܝܠܗ ܙܘܥܐ ܕܝܡܘܩܪܛܝܐ. ܡܢ ܩܕܡ ܓܘܘܒܢܘܟ، ܦܬܠܝ ܓܘܘܒܐ ܓܢܘܟ ܝܗܒܠܘܟ. ܒܥܝܢ ܐܡܪܢ ܐܚܢܢ ܐܗܐ ܦܣܘܥܬܐ ܫܩܝܠܐ ܠܢ. ܝܘܡܐ ܕܫܬܐܣܬܐ ܕܙܘܥܐ، ܗܘܡܢܚ ܘܐܡܝܪܘܚ ܓܘ ܗܡܙܡܝܬܢ، ܠܝܬܢ ܚܕܐ ܐܘܡܬܐ ܠܦܬܐ ܕܐܪܥܐ ܗܘܝ ܠܗ ܚܕ ܓܒܐ ܝܢ ܚܕ ܬܢܚ ܠܗ ܡܩܕܡܐ ܝܢ ܚܕ ܛܘܟܣܐ. ܠܝܬ ܠܦܬܐ ܕܐܪܥܐ. ܝܥܢܝ ܐܢ ܐܝܬܢ ܗܕܟܐ ܡܢܕܝ ܙܐ ܠܐ ܝܠܗ ܚܕ ܡܢܕܝ ܟܝܢܝܐ. ܠܐ ܝܠܗ ܕܘܙ. ܒܬ ܗܘܝ ܠܘܟ ܝܡܝܢܝܐ ܘܣܡܠܝܐ، ܒܬ ܗܘܝ ܠܘܟ ܦܠܓܝܐ ܘܕܝܡܘܩܪܛܝܐ ܘܐܬܪܝܐ. ܟܠ ܚܕܐ ܐܘܡܬܐ ܐܝܬ ܠܗ ܐܢܐ ܓܘܢ̈ܐ. ܐܢܐ ܓܘܢ̈ܐ ܬܡܡܝ ܥܘܕܠܐ ܓܘ ܕܗܘ ܢܝܫܐ ܥܠܝܐ ܐܘܡܬܝܐ ܝܢ ܐܬܪܝܐ. ܐܚܢܝ ܗܝ ܢܝܫܐ ܕܩܡ ܠܢ، ܗܘ ܦܘܠܚܢܐ ܕܩܡ ܠܢ ܒܝܗ ܝܠܗ ܓܘ ܝܘܡܐ ܩܕܡܝܐ ܕܫܬܐܣܬܐ ܕܙܘܥܐ ܓܘ ܕܗܘ ܩܢܘܢܐ ܐܣܝܐ، ܝܥܢܝ ܢܡܘܣܝܐ ܕܙܘܥܐ، ܓܘ ܕܗܝ ܫܒܝܠܐ، ܓܘ ܕܗܘ ܚܘܪܙܐ. ܗܪ ܗܕܟ ܟܡܐ ܕܓܡܥܚ ܟܠ ܝܘܡܐ ܡܘܬܒܚ ܐܘܐ ܢܝܫܐ ܥܠܝܐ ܩܡ ܥܝܢܢ ܘܩܘܒܠܚ ܡܪܡܚ ܐܝܕܬ̈ܐ ܥܠܗ. ܐܝܢܐ ܠܐ ܡܨܬ ܡܝܬ ܚܕ ܡܢܕܝ ܒܚܝܠܐ ܐܢ ܠܐ ܗܘܝܐ ܗܝ ܗܝܡܢܘܬܐ ܒܝܗ. ܐܢ ܒܪܩܘܒܠܘܟ ܠܐ ܝܠܗ ܒܐܬܝܐ ܠܕܗܘ ܐܡܪܚ ܠܗ، ܠܕܗܘ ܢܝܫܐ ܥܠܝܐ ܐܘܡܬܝܐ ܘܚܝܘܕܐ ܡܢܘܟ، ܚܕ ܬܘܙܡܬ ܝܠܗ. ܐܝ ܥܕܢܐ 2003 ܡܘܬܒ ܠܢ، ܚܪܬܐ ܐܬܐ ܠܗܘܢ ܪ̈ܘܫܡܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܠܐ ܒܥܝܢ ܥܒܪܢ ܓܘ ܩܨܬܐ، ܚܕ ܒܛܠܒܐ ܝܠܗ ܫܘܠܛܢܐ ܝܬܝܐ ܐܣܝܪܐ ܒܐܩܠܝܡܐ، ܘܚܕ ܛܠܒܐ ܝܠܗ ܐܣܝܪܐ ܠܐ ܗܡܙܡܚ ܒܘܬ ܕܐܗܐ ܚܪܬܐ. ܒܥܝܢ ܐܡܪܢ، ܐܢܝ ܗܘܝܢܐ ܩܛܪܐ ܩܕ ܥܘܪܩܠ ܠܗ ܐܘܐ ܫܘܠܐ ܕܠܐ ܡܨܝ ܥܒܝܕܐ. ܝܥܢܝ ܐܝܬ ܗܘܐ ܥܠܬܐ ܒܪܝܐ ܒܙܘܕܐ ܘܚܪܬܐ ܐܘܦ ܓܘܝܐ ܐܘܡܬܢ. ܐܢܝ ܗܘܝܐ ܗܘܐ ܥܠܬܐ ܩܕ ܠܐ ܚܒܨܐ ܡܢ ܚܛܚ ܗܘܐ ܠܗ. ܡܒܝܘܢܐ ܝܠܗ ܡܢ ܒܬܪ 2008، ܩܢܘܢܐ ܐܡܪܚ ܠܗ محافظات، ܐܘܚܕܢ̈ܐ، ܦܠܛ ܠܗ ܩܕ ܗܘ ܡܢܕܝ ܝܠܗ ܓܘ دستور، ܝܥܢܝ، ܥܪܝܒܐ مضمون ܩܬܢ. ܘܠܐ ܝܠܗ ܒܢܘܪܐ ܡܢܗ ܫܒܒܝ ܫܪܝܟܝ ܓܘ ܐܬܪܐ ܥܪܒܝܐ ܐܚܪܢܐ. ܦܝܫܬܐ ܩܒܝܠܐ ܒܪܚܡܢ ܚܒܪ̈ܘܬܢ ܓܒ̈ܐ ܡܪܟܙ ܐܘܡܬܢܝ̈ܐ. ܫܒܘܩ ܡܢ ܕܐܝܢ ܐܬܐ ܠܗ ܐܕܝܘܡ ܕܟܪܐ ܠܘܟ ܝܐ ܒܠܟܝ، ܓܕܫ̈ܐ ܕܝܢܐ ܒܐܬܝܐ ܠܐܘܡܬܢ ܓܘܪܐ، ܗܝܪܢܐ ܝܠܗܘܢ ܩܬܢ ܩܕ ܥܕܢܐ ܕܩܪܝ ܠܢ ܚܫܬܢ ܩܕܡܐ، ܗܡܘܢܐ ܝܘܢ ܐܢ ܐܚܢܢ ܗܘܚ ܐܣܝܪ̈ܐ ܒܕܐܢܝ ܫܒܝܠ̈ܐ ܘܢܝܫ̈ܐ ܥܠܝ̈ܐ ܐܘܡܬܝ̈ܐ ܦܠܚܚ ܡܘܕܠܐ. ܐܝܬ ܚܕ ܡܢܕܝ ܐܚܪܢܐ. ܗܘܝܬܐ ܝܠܗ، ܠܐ ܐܚܟܝ ܬܢܝܬܐ ܒܣܝܡܬܐ. ܗܠܒܬ. ܬܢܝܬܐ ܒܣܝܡܬܐ. ܥܒܕܐ، ܥܒܕܐ. ܥܒܕܐ ܠܐܪܥܐ. ܟܠܝܬܢ ܠܐܪܥܐ. ܠܕܣܦܘܛܐ ܕܝܠܗ ܐܣܝܪܬܐ ܒܐܘܡܬܐ. ܐܢܐ ܠܝܬ ܠܝ ܫܘܠܐ، ܫܘܬܐܣܐ 200 ܫܒܒܝ، ܗܠܒܬ ܡܡܪܥܢܬܐ ܝܠܗ، ܠܐ ܝܠܗ ܒܣܝܡܬܐ ܩܬܝ، ܓܪܒܢ ܫܠܡܐ. ܐܝܢܐ ܠܐ ܝܘܢ ܐܢܐ ܚܕ ܣܗܡܐ ܓܘ ܕܗܘ ܫܘܬܐܣܐ، ܘܠܐ ܥܒܪܢ ܓܘ ܕܗܘ ܫܘܬܐܣܐ. ܫܒܒܐ ܡܢ ܫܒܒܐ. ܝܠܗ ܚܕ ܐܣܐ ܐܘܡܬܝܐ، ܐܣܐ ܡܣܒܝܐ، ܓܪܒܢ ܫܠܡܐ، ܣܒܒ ܠܐ ܝܠܗ ܒܝܘܬܪܢܐ ܕܗܝܟ ܚܕ. ܐܝܢܐ ܐܝ ܥܕܢܐ ܕܐܬܝܐ ܠܚܕ ܚܩܠܐ ܕܐܘܡܬܝ ܒܬ ܥܒܪܢ ܦܠܫܐ ܗܠ ܡܘܬܐ. ܚܩܠܐ ܕܐܘܡܬܝ ܝܠܗ، ܠܐ ܓܪܓ ܙܒܛܐ ܝܠܗ، ܓܪܓ ܕܪܐ ܩܐ ܐܘܡܬܝ. ܚܒܪ̈ܘܬܢ ܕܝܘܚ ܡܘܕܠܐ، ܐܝ ܥܕܢܐ ܕܟܠܝ ܡܢܢ ܒܘܬ ܕܗܝ ܚܩܠܐ، ܝܢ ܒܘܬ ܕܗܘ ܢܝܫܐ، ܝܢ ܒܘܬ ܕܗܝ ܚܩܘܬܐ ܕܐܘܡܬܝ، ܝܘܚ ܡܘܕܠܐ، ܬܘܚ ܡܘܕܠܐ. ܠܐ ܐܚܟܝ ܚܒܪ̈ܢܐ ܒܣܝܡ̈ܐ، ܐܠܐ ܥܒܕܐ، ܟܠܝܬܐ.